ຂ້າວ ເຮັດກັບເຂົ້ານີ້ລະ ກັບເຂົ້າຊິໜຶ້ງປາ ກໍໄດ້ຕະໄຄມາລອງຫວດ ແລ້ວກໍເອົາມາລອງເລີຍ. ໄດ້ປານີ້ລະ ປາຊ່ອນ ປາຄໍ່ບ້ານເຮົານີ້ລະ ຈະໜຶ້ງມື້ນີ້ ໜຶ້ງໃສ່ຜັກນີ້ລະ ຜັກກໍຕຽມໄວ້ແລ້ວ ປ່ຽນອາຫານໄປນຳ ໜຶ້ງປາໃສ່ຜັກ ຕຳແຈ່ວ. ປ່ຽນອາຫານໄປເລື້ອຍໆ ມັນຈັ່ງບໍ່ເບື່ອ ຈັ່ງຈະເລີນອາຫານ ຈັ່ງໜ້າກິນຂຶ້ນ. ກະເຮັດເພື່ອກິນຕອນລອບໃໝ່ນຳ ກະຈະເອົາຜັກໃສ່.